जो प्रभु जीशु ख्रीष्ट यीशुको दक्षिण पार्श्वे उपवेशन करियछंती प्रधान दूतंकर तुरीबाद्य हेबो से कोन करिवे ओइतो दूत मानक सहित से मध्य आकाश को आसिबे मध्य आकाश को जेतने आसिबे से समय किपरि हेबो जेतले प्रधान दूतंकर स्वर हेबो प्रधान दूतंकर तुरीबाद्य हेबो से तुरीबाद्य समय এই জগତରେ কোন ହେବ সেই ବିଷୟ ଆଜି ମୁଁ ଆପଣମାନଙ୍କ ସମ୍ମୁଖରେ ପ୍ରକାଶ କରିବା ପାଇଁ ଇଚ୍ଛା କରେ ମୋର ପ୍ରିୟ ଲୋକମାନେ ଯାହା ଆପଣ ମାନେ ପାଇବେ ଲୁକର ସୁସମାଚାର 17 ଅଧ୍ୟାୟ ଲୁକର ସୁସମାଚାର 17 ଅଧ୍ୟାୟ 26 ପଦ 27 ପଦ ଦେଖନ୍ତୁ ପାଠ କରନ୍ତୁ आउ नोहଙ୍କ ସମୟରେ जे प्रकार घटिଥିଲା मनुष्य पुत्रଙ୍କ ସମୟରେ ମଧ୍ୟ ସେଇ ପ୍ରକାର ଘଟିବ ଜାହାଜରେ ନୋହଙ୍କ ପ୍ରବେଶ କରିବା ଦିନ ପର୍ଯ୍ୟନ୍ତ ଲୋକେ ଭୋଜନ ପାନ ଓ ବିବାହ କରିବା ଓ ବିବାହ ଦେବରେ ପ୍ରବୃତ୍ତ ଥିଲେ ପୁଣି ଜଳପ୍ଲାବନ ଆସି ସମସ୍ତଙ୍କୁ ବିନାଶ କଲା। ପ୍ରେଜ ଦ ଲର୍ଡ এই ସ୍ଥାନ ମଧ୍ୟରେ ଆମେ ଦେଖୁଛୁ ଯେ କି ପ୍ରଭୁ ଯୀଶୁ ଖ୍ରୀଷ୍ଟ 2025 ବର୍ଷ ପୂର୍ବେ এই ଜଗତରେ ଥିବା ସମୟରେ এই সকଳ କଥା ତାଙ୍କର ଶିଷ୍ୟମାନଙ୍କ ମଧ୍ୟରେ ସେ ପ୍ରକାଶ କରି ଯାଇଥିଲେ ସେ କହିଲେ ନୋଙ୍କ ସମୟରେ ଯେପରି ଘଟିଲା ସେପରି ମନୁଷ୍ୟ ପୁତ୍ରଙ୍କ ସମୟରେ ଘଟିବ କାହିଁକି ନା ଯେତେବେଳେ ମେଷ ଶାବକ ଯେତେବେଳେ ମେଷ ଶାବକ ଷଷ୍ଠ ମୁଦ୍ରା ଭାଙ୍ଗିବେ ଯେତେବେଳେ ମେଷ ଶାବକ ଷଷ୍ଠ ମୁଦ୍ରା ଭାଙ୍ଗିବେ ବିଭିନ୍ନ ଲକ୍ଷଣ ଗୁଡିକ ସ୍ୱର୍ଗରେ ଦେଖାଯିବ ବିଭିନ୍ନ ଲକ୍ଷଣ ଗୁଡିକ ସ୍ୱର୍ଗରେ ଦେଖାଯିବ ଚନ୍ଦ୍ର କଳା ମାନେ ଚନ୍ଦ୍ର ଲାଲ ହେଇଯିବ ଲୋହିତ ବର୍ଣ୍ଣ ହେଇଯିବ ସୂର୍ଯ୍ୟ କଳା ହେଇଯିବ ନକ୍ଷତ୍ର ଗୁଡିକ ସ୍କଳିତ ହେବେ ଆକାଶ ଚର୍ମ ପୁସ୍ତକ ପରି ହେବ କାହିଁକି ନା ଏହି ସ୍ଥାନ ମଧ୍ୟରେ ଈଶ୍ୱର କହନ୍ତି ଖ୍ରୀଷ୍ଟ ଯୀଶୁ କହନ୍ତି ତାହା ନଅଙ୍କ ସମୟ ପରି ହେବ ଅନେକ ସମୟରେ ଆମେ ଭାବୁ ମୋର ପ୍ରିୟ ଲୋକମାନେ ଅନେକ ସମୟରେ ଭାବୁ ଯେ ପ୍ରଭୁଙ୍କର ଗୁପ୍ତ ଆଗମନ ଗୋଟିଏ ସମୟରେ ହେବ ଏ ଜଗତରେ ତାରଣ ଆଉ ଗୋଟିଏ ସମୟରେ ହେବ କିନ୍ତୁ ଆଶ୍ଚର୍ଯ୍ୟ ବିଷୟ ଲୁକ 17 ଅଧ୍ୟାୟ 16 ମାନେ 17 ଅଧ୍ୟାୟ 26 27 ପଦରେ ଲେଖା ଅଛି ନୋହଙ୍କ ସମୟରେ ଯେପରି ଘଟିଲା ନୋହଙ୍କ ସମୟରେ ଯେପରି ଘଟିଲା ସେପରି ମନୁଷ୍ୟ ପୁତ୍ର ଯେତେବେଳେ ଗୁପ୍ତ ଆଗମନ କରିବେ ସେପରି ଘଟିବ ବୋଲି ଏହି ସ୍ଥାନ ମଧ୍ୟରେ ପ୍ରକାଶ କରାଯାଉଛି କାହିଁକି ନା ନୋହ 120 ବର୍ଷ ଜାହାଜ ନିର୍ମାଣ କଲେ 120 ବର୍ଷ ଜାହାଜ ନିର୍ମାଣ କଲେ ନିର୍ମାଣ କରି 7 ଦିନ ପରେ ନିର୍ମାଣ କରି 7 ଦିନ ପରେ ସେମାନେ ଜାହାଜ ମଧ୍ୟରେ ପ୍ରବେଶ କରିଗଲେ ତାପରେ ଈଶ୍ୱର କଣ କଲେ ସମଗ୍ର ମାନବ ଜାତିକୁ ନଷ୍ଟ ସେପରି ପ୍ରଭୁ ଯୀଶୁ ଖ୍ରୀଷ୍ଟ ଯେ କି ଈଶ୍ୱରଙ୍କ ଦକ୍ଷିଣ ପାର୍ଶ୍ୱରେ ଉପବେଶନ କରିଛନ୍ତି ସେ ଯେତେବେଳେ ପ୍ରଧାନ ଦୂତଙ୍କର ତୁରୀବାଦ୍ୟ ହେବ ସେଇ ସମୟରେ ସେ କଣ କରିବେ ମଧ୍ୟ ଆକାଶକୁ ଆସିବେ ପ୍ରଧାନ ଦୂତଙ୍କର ତୁରୀବାଦ୍ୟ ହେବ ସେଇ ସମୟରେ ଯେଉଁମାନେ ତାହାଙ୍କ ଠାରେ ବିଶ୍ୱାସ କରିଛନ୍ତି ଯେଉଁମାନେ ଖ୍ରୀଷ୍ଟଙ୍କ ଠାରେ ବିଶ୍ୱାସ କରିଛନ୍ତି ଖ୍ରୀଷ୍ଟଙ୍କ ଠାରେ ନିର୍ଭର କରିଛନ୍ତି ଖ୍ରୀଷ୍ଟଙ୍କ ଠାରେ ଥାଇ ମରି ଅଛନ୍ତି ସେଇ ଲୋକମାନଙ୍କୁ ଈଶ୍ୱର କଣ କରିବେ ଆପଣା କତିକୁ ନେଇଛି ଆପଣା କତିକୁ ନେଇଗଲା ପରେ ଯୋଉଦିନ ସେ ନେବେ ସେଇଦିନ ହିଁ ଯେପରି ଏମାନେ ଜାହାଜ ମଧ୍ୟରେ ପ୍ରବେଶ କଲା ପରେ ପ୍ରଭୁ ଯୀଶୁ ଖ୍ରୀଷ୍ଟ କଣ କଲେ ଯେହୋବା ପରମେଶ୍ୱର କଣ କଲେ ଜଳ ପ୍ଲାବନ କରି ସମଗ୍ର ମାନବ ଜାତିକୁ ନଷ୍ଟ କଲେ ସେପରି ପ୍ରଭୁ ଯୀଶୁ ଖ୍ରୀଷ୍ଟକୁ ଯେତେବେଳେ ମଣ୍ଡଳୀ ଭେଟିବାକୁ ଯିବ ମଧ୍ୟ ଆକାଶରେ ସେଇ ସମୟରେ ମଣ୍ଡଳୀ ଏଇ ଜଗତରୁ
ए मंडली ए जगतर ख्रीष्ट जीशुंकर गति को चली जीव आ सही समय ए जगतर क्लेश आरंभ हो जगतरे क्लेश आरंभ हो जहाँ आपण माने मती रची सुसमाचार 24 अध्याय मती रची सुसमाचार 24 अध्याय 37 रु 39 रु पाइबे शीघ्र पाठ करंतु। आउ नोहको समय जे प्रकार घटिथिला मनुष्य पुत्रंकर आगमन समय से प्रकार घटिबो कारण जलप्लावनर पूर्ववर्ती समय जहाजरे नोहकर प्रवेश करबा दिन पर्यंत लोके जेपरि भजन पाने विवाह करबा विवाह नेबरे प्रवृत्त थिले पुणी जलप्लावन आसी समस्त को भसाई न नेबा पर्यंत जेपरि जानि नथिले मनुष्य पुत्रंकर आगमन मध्य सेही प्रकार हेबो। हालेलुया। ए स्थान मध्य आमे देखुछु से अविकल विषय लोक भी लेखुछंती माथ्यू भी लेखुछंती जदि लोक 17 अध्याय 29 पद रु 31 पद को देखिबे लोक 17 अध्याय 29 पद रु 31 पद को देखिबे सेटे मतो अविकल विषय से लूट विषय लेखा अछि शीघ्र पाठ करू। किंतु लोट सदमरु बाहरी जीवा दिन आकाशरु अग्नि और गंधक वृष्टि होई समस्त को विनाश कला मनुष्य पुत्र प्रकाशित हेबा दिन सेही प्रकार घटिबो सेही दिन जे छात ऊपर थिबो से घर भितरे थिबा आपना जिनिस पत्र घेनी जेबा पई ओल्हाई न आसु सेही परि जे खेतरे थिबो से बाहुडी न जाऊ। हालेलुया। इस सारमुद्र में देखुछु जो दिन सुधा प्रभु सोदम गोमरा को विनाश करिबा पाए योजना करी जो दिन लोटों को सोदम गोमरा काढु छंती ईश्वर स्वर्गर परमेश्वर बाइबल रो परमेश्वर सोदम गोमरा को केबे नष्ट करे जो दिन से लोट को उद्धार करुछंती सेही दिन हे सोदम गोमरा को से नष्ट करिछंती भरपूर लोकमान। हालेलुया। कहीं कि ना आश्चर्य विषय इस समुद्र में देखुछु जेपरि प्रभु जीशु ख्रीष्ट कोन करिवे लक्षण गुड़िक जे कि प्रधान दूतंकर तुरीबा देव जितने सप्तमुद्रा भांगिबे मेष शावक सप्तमुद्रा भांगिबे सही समय प्रधान दूतंकर तुरीबा देव से कोन करिवे गुप्त आगमन करिवे से गुप्त आगमन रे मंडली को से ए जगत रो तांको पति को नै जिवे तापर जगत मधरे क्लेश आरंभ होइछो। जदि आपण माने द्वितीय पीतर 2 अध्याय 5 पद 6 पद 7 पद 9 पद को देखिबे सेटे मते लिखा अछि द्वितीय पीतर 2 अध्याय 5 पद 6 पद 7 पद 9 पद रे लिखा अछि से पुरातन जगत को मध्य छाड़िले नहीं किंतु केवल धर्म प्रचारक नहंकु अन्य 7 जन सहित रक्षा करी धर्मभ्रष्ट जगत रे जलप्लावन घटाइले से सोदोम और गमोरा नगर सबको भस्म परिणत करी संपूर्ण रूपे ध्वंस करबा निमंते दंडाज्ञा देले ओ से मानको भविष्यत काल अधार्मिक मानको दृष्टांत स्वरूप कले पुणी से दुराचारी मानको कामुकतापूर्ण आचरण रे व्यतीत धार्मिक लोटंकु उद्धार कले तेणु से धार्मिक लोक सेमानक मध्यरे बास करी सेमानक अन्याय कार्य देखी ओ से विषय सुनी प्रतिदिन अपना धर्मापरायण प्राण रे जंत्रणा भोग कले एही प्रकार प्रभु धर्मपरायण मानकु परीक्षारु रक्षा करिबाकु पुणी अधार्मिक मानकु विशेषतः जो माने शरीर कुषित कामाभिलाष रे चालित होई प्रभुत्व अवज्ञा करंती सेमानकु विचार दिन निमंते दंडर अधीन रे रखिबाकु जानंती। आश्चर्य विषय आमे देखिले मोर प्रिय लोक माने ए स्थान मध्यरे पीतर अविकल विषय लेखुछंती अविकल विषय लेखुछंती जे किपरि लोहंक समय हेइतिला किपरि लूटंक समय हेइतिला से परि मनुष्य पुत्र जितले गुप्त आगमन करिवे सेही समय मध्य ए जगत रे से रकम क्लेश है किंतु आश्चर्य विषय सानमंदिर में देखुछु आश्चर्य विषय देखुछु से कोन करिवे धार्मिक मान को दान करिवे
धार्मिक मान को जो माने प्रभु जीसु ख्रीष्टଙ୍କ ठारे विश्वास करिसंती वाक्य अनुमोदित जीवन यापन करिसंती यीशुଙ୍କ इच्छा मते जीवन यापन करिसंती सेही लोक मान को उद्धार करिवे किंतु अधार्मिक मान को से कोन करिवे दंड देबे बोली लिखा अछि अनेक समय आमे भाबु जे गुप्त आगमन गोटे समय हेबो एवं तांकर सेही ट्रिबुलेशन आउ गोटे समय हेबो किंतु सेही गोटे दिन रे जेपरि नोह को परमेश्वर उद्धार कले तापर जगत को नष्ट कले जेपरि लूट को से उद्धार कले सदोम कुमार को नष्ट कले से परि मंडली को से उद्धार करिवे मंडली को उद्धार कला परे ए जगत रे ताड़ना चलिबो क्लेश चलिबो ଏହା କିପରି ହେବ ଯଦି ଆପଣ ମାନେ ମତିର ଯେ ସୁସମାଚାର 24 ଅଧ୍ୟାୟ 29 ପଦରୁ 31 ପଦ ଦେଖିବେ ସେଠି ଲେଖା ଅଛି ମାତ୍ର ସେହି ସମୟର କ୍ଲେଶ ଉତ୍ତାରେ ଅକସ୍ମାତ୍ ସୂର୍ଯ୍ୟ ଅନ୍ଧକାରମୟ ହେବ, ଚନ୍ଦ୍ର ଆଲୋକ ଦେବ ନାହିଁ, ପୁଣି ନକ୍ଷତ୍ରମାଳା ଆକାଶରୁ ସ୍ଖଳିତ ହେବେ ଓ ଆକାଶମଣ୍ଡଳର ଶକ୍ତି ସମୂହ ବିଚଳିତ ହେବେ। ସେତେବେଳେ ଆକାଶରେ ମନୁଷ୍ୟପୁତ୍ରଙ୍କର ଲକ୍ଷଣ ଦେଖାଯିବ। ପୁଣି ସେ ସମୟରେ ପୃଥିବୀର ସମସ୍ତ ଗୋଷ୍ଠୀ ବିଳାପ କରିବେ ଏବଂ ମନୁଷ୍ୟପୁତ୍ରକୁ ମହାପରାକ୍ରମ ଓ ମହାମହିମ ସହ ଆକାଶର ମେଘମାଳାରେ ଆଗମନ କରିବା ଦେଖିବେ। ଆଉ ସେ ମହାତୁରୀ ଧ୍ୱନି ସହିତ ଆପଣା ଦୂତମାନଙ୍କୁ ପ୍ରେରଣ କରିବେ ଏବଂ ସେମାନେ ଆକାଶର ଏକ ସୀମାରୁ ଅନ୍ୟ ସୀମା ପର୍ଯ୍ୟନ୍ତ ଚତୁର୍ଦିଗରୁ ତାହାଙ୍କର ମନୋନୀତ ଲୋକମାନଙ୍କୁ एकत्र କରିବେ। हालेलुया बोले यीशु महाराज की এই স্থান মধ্যে আমি দেখুଛୁ আশ্চর্য বিষয় মতি 24 অধ্যায় 29 ରୁ 31 পদରେ ଆମେ ଦେଖୁଛୁ সেই সময়ে স্বর্গরে লক্ষণ গুড়িক দেখাଯିବ সূর্য କଳା ହେଇଯିବ ଚନ୍ଦ୍ର ଲୋହିତ ବର୍ଣ୍ଣ ହେବ ନକ୍ଷତ୍ର ଗୁଡିକ ସ୍ଖଳିତ ହେବେ आकाश चर्म पुस्तक परि हेब और सही समय मनुष्य पुत्रंकर आसीबार लक्षण देखा जीवो बोली लिखा से कौन करिवे स्वर्गरु से कि ईश्वरको दक्षिण पार्श्वरे उपवेशन करिसंती से कौन करिवे से स्थान मध्यरु मध्याकाश को आसीबे मध्याकाश को आसिकी से कौन करिवे आपना दूत मान को ऑर्डर करिवे किंतु से जेतले गुप्त आगमन करिवे स्वर्गरु मध्याकाश को आसीबे पृथ्वी को आसीबे जेतले से गुप्त आगमन करिवे स्वर्गरु मध्याकाश को आसीबे मध्याकाशरु ए पृथ्वी को आसीबे ना किंतु जेतले से प्रकाश आगमन करिवे सही समय से मध्याकाश को आसीबे नहीं किंतु पृथ्वी को आसीबे आश्चर्य विषय जेपरि सेही दिन रिबिका ईसाहंकु प्रांतरे भेटिले सेपरि मंडली को प्रभु कौन करिवे आपना दूत मान को ऑर्डर करिवे से दूत मान को आदेश करिवे दूत माने एक सीमार अन्य सीमा को जाई तांकर मनोनीत लोक मान को तांकर हालेलुया आज आमे निजको समीक्षा करिबा निजको में तर्जुमा करिबा वास्तव रे ईश्वरको वाक्य अनुमोदित मो जीवन यापन करूछि कि मोर लोक ईश्वरको इच्छा मते मु बंचुछि कि मोर लोक माने कहीं ना ईश्वर कहले से अपना दूत को आदेश करिवे अपना दूत को ऑर्डर करिवे से कौन करिवे ए जगत को आसीबे जो माने सिद्ध लोक जो माने पवित्र लोक जो माने वाक्य अनुसार चलुचंती से मान को से कौन करिवे उद्धार करिवे जदि आपण माने देखिबे
ଜନ୍ 5:28-29 ପଦକୁ ଦେଖିବେ। ଜନ୍ 5:28-29 ପଦ ଦେଖନ୍ତୁ। ଏଥିରେ ଚମତ୍କୃତ ହୁଅ ନାହିଁ, କାରଣ ଯେଉଁ ସମୟରେ ସମାଧିସ୍ଥ ହୁଅ ନାହିଁ, କାରଣ ଯେଉଁ ସମୟରେ ସମାଧିସ୍ଥ ସମସ୍ତେ ତାହାଙ୍କର ସ୍ୱର ଶୁଣିବେ, ଏବଂ ଯେଉଁମାନେ ସତ୍କର୍ମ କରିଅଛନ୍ତି ସେମାନେ ଜୀବନର ପୁନରୁତ୍ଥାନ ନିମନ୍ତେ, ଓ ଯେଉଁମାନେ ଅସତ୍କର୍ମ କରିଅଛନ୍ତି ସେମାନେ ଦଣ୍ଡର ପୁନରୁତ୍ଥାନ ନିମନ୍ତେ ବାହାର ହୋଇ ଆସିବେ, ଏପରି ସମୟ ଆସୁଅଛି। ଯେଉଁମାନେ ସତ୍କର୍ମ କରିଅଛନ୍ତି, ଯେଉଁମାନେ ସତ୍କର୍ମ କରିଅଛନ୍ତି ସେମାନେ ଜୀବନର ପୁନରୁତ୍ଥାନ ନିମନ୍ତେ ଉଠିବେ। ଯେଉଁମାନେ ଆଜି ଏଇ ପୂର୍ବାହ୍ନ ସମୟରେ ବିଭିନ୍ନ ସ୍ଥାନରୁ ବିଭିନ୍ନ ଡିଭାଇସ୍ ମାଧ୍ୟମରେ ଯେତିକି ଲୋକମାନେ ଶୁଣୁଛନ୍ତି, এই ସ୍ଥାନରେ ଈଶ୍ୱର କହନ୍ତି ଯେଉଁମାନେ ସତ୍କର୍ମ କରିଅଛନ୍ତି, ଯେଉଁମାନେ ସତ୍କର୍ମ କରିଅଛନ୍ତି ସେମାନେ ଜୀବନର ପୁନରୁତ୍ଥାନ ନିମନ୍ତେ ଉଠିବେ। କିନ୍ତୁ ଯେଉଁମାନେ ଅସତ୍କର୍ମ କରିଅଛନ୍ତି, ଯେଉଁମାନେ ଅଧର୍ମ କରିଅଛନ୍ତି ସେମାନେ ଜୀବନର ଦଣ୍ଡ ଅବଜ୍ଞା ନିମନ୍ତେ ଉଠିବେ ବୋଲି ଈଶ୍ୱରଙ୍କ ବାକ୍ୟରେ ଲେଖା ଅଛି ମଧ୍ୟ। ହେଲେ ଆଜି ନିଜକୁ ଆମେ ଦେଖିବା, ବାସ୍ତବରେ ମୋ ଜୀବନ ମଧ୍ୟରେ, ମୋ ପରିବାର ମଧ୍ୟରେ, ମୋ ମଣ୍ଡଳୀ ମଧ୍ୟରେ, ମୋ ସମାଜ ମଧ୍ୟରେ ମୁଁ କଣ ସତ୍କର୍ମ କରୁଛି କି? ଈଶ୍ୱରଙ୍କ ଇଚ୍ଛା ଅନୁସାରେ ଆପଣା ଜୀବନ ଅତିବାହିତ କରୁଛି କି? ଯଦି ଈଶ୍ୱରଙ୍କର ଇଚ୍ଛା ଅନୁସାରେ ଜୀବନ ଅତିବାହିତ କରୁଛି ମୋର ପ୍ରିୟ ଲୋକମାନେ, ତେବେ ଜୀବନର ପୁନରୁତ୍ଥାନ ନିମନ୍ତେ ମୁଁ ଉଠିବି। କାହିଁକି ନା ସେମାନେ ସେଇ ରବ ଶୁଣିବେ, ସେମାନେ ସେଇ ରବ ଶୁଣିବେ। ଯଦି ଆଦି ପୁସ୍ତକ 1:26-27 ପଦରେ ଦେଖିବେ, ଆଦି ପୁସ୍ତକ 1:26-27 ପଦରେ ଦେଖିବେ, ସେ ସ୍ଥାନ ମଧ୍ୟରେ ଯେତେବେଳେ ସେ ଆଦମକୁ ନିର୍ମାଣ କରୁଛନ୍ତି, ଆଦମକୁ ନିଜ ସାଦୃଶ୍ୟରେ ନିଜ ପ୍ରତିମୂର୍ତ୍ତିରେ ନିର୍ମାଣ କରୁଛନ୍ତି, ସେ କଣ କରୁଛନ୍ତି? ତାଙ୍କର ନାସିକାଗ୍ରରେ କଣ ଦଉଛନ୍ତି? ଫୁଙ୍କ ଦଉଛନ୍ତି ବୋଲି ଲେଖା ଅଛି। ହାଲେଲୁୟା। ଯେତେବେଳେ ସେ ନିଜ ସାଦୃଶ୍ୟରେ ନିଜ ପ୍ରତିମୂର୍ତ୍ତିରେ ଆଦମକୁ ନିର୍ମାଣ କରୁଛନ୍ତି, ନିର୍ମାଣ କରିବା ସମୟରେ ସେ କଣ କରୁଛନ୍ତି? ତାଙ୍କର ନାସିକାଗ୍ରରେ ଫୁଙ୍କ ଦଉଛନ୍ତି ବୋଲି ଲେଖା ଅଛି। ଫୁଙ୍କ ଦଉଛନ୍ତି ବୋଲି ଲେଖା ଅଛି। ଏ ଫୁଙ୍କ କଣ ଆଜ୍ଞା? ସେ ମୃତ ଅବସ୍ଥାରେ ଅଛନ୍ତି, ପ୍ରଭୁ ଯେତେବେଳେ ତୁରୀ ବାଦ୍ୟ କଲେ ସେ ଜୀବିତ ହେଲେ। ପ୍ରେଜ୍ ଦ ଲର୍ଡ, ହାଲେଲୁୟା। ଯେତେବେଳେ ଯେହୋବା ପରମେଶ୍ୱର ତୁରୀ ବାଦ୍ୟ କଲେ, ଫୁଙ୍କ ଦେଲେ ସେଇ ସମୟରେ ଆଦମ ଜୀବିତ ହେଲେ। ଆଦମ ଜୀବିତ ହେଲେ। ସେପରି ଖ୍ରୀଷ୍ଟଙ୍କ ଠାରେ ଥାଇ ଯେଉଁମାନେ ମରି ଅଛନ୍ତି, ସେଇଦିନ ପ୍ରଭୁ ଯୀଶୁ ଖ୍ରୀଷ୍ଟ